ວັດດີຄັບ. ອໍ ມາຊື້ລູກປານຳເພິ່ນ ຊື້ລູກປາໄປປ່ອຍ. ຕຶກເອົາໃນສະນີ້ນະ ມັນຫຼາຍໂພດ ເພິ່ນເວົ້າ. ໃຜຢາກມາຊື້ກໍມາເດີ ໄປປ່ອຍນີ້. ນີ້ ຢູ່ນີ້ກໍໄດ້ ໂຕລະ 2 ບາດ. ເອົາຈັກ 200 ໂຕຊະດອກນີ້ ຊິໄປລົງສະນີ້. ເບິ່ງແດ່ ພໍດີໄຊນີ້ ໂຕລະ 2 ບາດ. ຢາກໄດ້ກໍມາຊື້ເອົາ ບ້ານໃໝ່ແສງອະລຸນ ໝູ່ 11 ນາຫຼວງ. ພຸ້ນ ສະລາວກໍໄດ້ ສະທຳມະຊາດນີ້ ມີແຕ່ດອກບົວ ມັນກໍຫຼາຍແລ້ວແນວນີ້ເນາະ. ອໍເດີກໍໄດ້ຈັກໝື່ນສອງໝື່ນພຸ້ນແຫຼະນີ້ ລູກປານີ້. ເບິ່ງແດ່ ພູອ້າມຢູ່. ໂອ້ ຍຸບໆໆໆຢູ່ທາງພຸ້ນກໍໄດ້. ໂອ້ ຄັກຂະໜາດ ບັນຍາກາດ. ລູກປາມັນຫຼາຍແລ້ວ ມັນກໍໄດ້ລູກແຫຼະເນາະ. ເບິ່ງແດ່ ສະເພິ່ນພຸ້ນ ຍັງເປັນຍຸບໆເຕັກພຸ້ນ ບົວກໍເຕັມ. ມາຕຶກມື້ເຊົ້ານີ້ ສະດຶ້ງຕຸກ. ລູກປາ ລູກປາ ປານິນ ບໍ່ແມ່ນປາໝໍຄາງດຳເດ້ ປານິນເດ້ອັນນີ້.